ສະບາຍດີຍາມແລງເດີຈ້າພີ່ນ້ອງ ສະບາຍດີຍາມແລງກັບທ້ອງຟ້າອັນແຈ່ມໃສພີ່ນ້ອງເອີຍ. ພໍບໍ່ມີຝົນກະແດດແຈ່ມ ລົງມາທົ່ງມາທ່າພີ່ນ້ອງ ລົງມາທົ່ງມາທ່າ ມາຫາໄລ່ນ້ຳອອກຈາກນາແລ້ວຈ້າ ຊິຫວ່ານເຂົ້າແລ້ວ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍເດີຈ້າພີ່ນ້ອງຈ້າ. ຊິຫວ່ານເຂົ້າແລ້ວ ເບິ່ງພະຍາກອນອາກາດ ຟັງພະຍາກອນອາກາດ ເພິ່ນວ່າຝົນເລີ່ມເບົາບາງລົງແລ້ວ. ບວກກັບໃຫ້ລຸງພອນເລີ່ມຫາໄລ່ນ້ຳອອກຈາກນາແລ້ວພີ່ນ້ອງ ໃຫ້ມັນແຫ້ງ ຈັ່ງຄ່ອຍຫວ່ານ. ໂອ້ຍ ລອກຫົວກ່ອນເດີພີ່ນ້ອງເອີຍ ລອກຫົວກ່ອນ. ໂອ້ ໂອ້ ຄາ ຄາຫົວ ຄາຫົວ. ໂອ້ ໂອ້ ຕາຍ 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 ຕາຍ. ໂອ້ຍ ຄາຫົວພໍ່ນ້ອງບອຍ. ໂອ້ຍ ດອກກະຈຽວ. ມີລູກຮວກຢູ່ໃດ໋ພີ່ນ້ອງ. ນ່ະ ນັ້ນ ແລ່ນດິດໆ ແລ່ນດິດໆ. ມີລູກຮວກກົບຢູ່ ແຕ່ວ່າມັນສອນບໍ່ໄດ້ດອກພີ່ນ້ອງ ພໍ່ນ້ອງບອຍເພິ່ນໄຖແບບນີ້ ໄຖບໍ່ມີຮ່ອງໄຖ ໄຖກົບແບບນີ້ ແຕ່ກໍບໍ່ຫຼາຍດອກ ກົບຂຽດກະ ມີຮວກເສີຍ. ນະ ແລ່ນດຶດດັດດຶດດັດຢູ່ນີ້ ແລ່ນຈິ້ວໆໆເລີຍ. ນີ້ໂຕຮວກພີ່ນ້ອງ ບໍ່ເຫັນວ່າ ມັນໃສເນາະນີ້ ເຫັນບໍ່ໂຕຮວກ. ຖ້າໄຖຮຸດໄວ້ດຳ ຄືແຕ່ພໍ່ແຕ່ແມ່ນີ້ສອນຕາມຮ່ອງໄຖເນາະ. ໂອ້ຍ ມີຫຼາຍໂຕຢູ່ນີ້ ແລ່ນແຊວໆຢູ່ຮວກນະເຖົ້າ. ໂອ້ຍ ຢາກກິນໝົກຮວກເດ້ ເຮັດຈັ່ງໃດນໍ? ສອນກໍສອນບໍ່ໄດ້ແລ້ວ ມັນເປັນແບບນີ້ເນາະພີ່ນ້ອງ ເບິ່ງແດ່. ຫຼືມື້ອື່ນລົງມາເລາະເບິ່ງບໍ່ ມັນຂອນບໍ່ ໄຮ່ສຸດທ້າຍບໍ່ເຖົ້າ? ນີ້ໄຮ່ນີ້ກໍຊິມີຫຼາຍຢູ່ໃນຮວກນີ້. ວ່າມື້ອື່ນແມ່ນ້ອງບອຍຊິເລາະເບິ່ງຮວກກ່ອນ ມື້ອື່ນເຊົ້າ ນ້ຳເພິ່ນແຫ້ງຂອດນີ້ ເລາະຫາງົມເອົາໂລດເນາະພີ່ນ້ອງ. ຈັກວ່າພໍໄດ້ໝົກຢູ່ບໍ່ຈັກ. ອ້າວ ເນາະ ແນວອາຫານບ້ານໆ ຕາມລະດູການ ປີໜຶ່ງກໍມີເທື່ອໜຶ່ງເດີເຖົ້າເອີຍ ກິນໝົກຮວກ ອ່ອມຮວກ. ຄັນມັນໄດ້ກໍດີ ຄັນມັນມີພໍໃຫ້ກິນ. ມື້ອື່ນນີ້ແຫຼະຊິຫາເລາະເບິ່ງຕອນເຊົ້າ. ຖ້າຝົນບໍ່ຕົກຕື່ມ ນ້ຳມັນກໍຊິແຫ້ງຂອດ ເອາະເຈາະແອະແຈະ ກໍຫາງົມເອົາໂລດແຫຼະ ຊິຫາແຕ່ສອນຫຍັງ. ຂຶ້ນມາແຕ່ທົ່ງແຕ່ທ່າກໍຊິມາຫາໝາກບ່ວງ ເມືອບົ່ມແລ້ວພີ່ນ້ອງເອີຍ ຄືນານສຸກແທ້ລະ ຄືວ່າເປັນຕາດົນເລີຍ. ໂອ້ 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 ແດດສ່ອງຕາ. ໂອ້ຍ ຍັງເປັນ ຍັງຫຼາຍຢູ່. ເອົາ ໜ່ວຍນີ້ຄືແຕກແນວນີ້ຊະ ນີ້ອີ່ມນ້ຳໂພດບໍ່ຈັກເນາະພີ່ນ້ອງ. ໂອ້ ເອົາມາບົ່ມເອົາເຖົ້າ. ນ້ຳສຸກແທ້ລະ ບໍ່ແມ່ນມັນຊິເນົ່າຄາຕົ້ນຊະບໍ່? ໂອ້ ແມງວັນທອງນີ້ເດ້ນີ້. ນີ້ໂຕອັນນີ້ແຫຼະທີ່ມັນອັນ ເອົາ ນີ້ ຍັງໝຸ່ນໆເໝັນ ໆ ທີ່ມັນຕອດໝາກມ່ວງ ແລ້ວມັນເຮັດໃຫ້ໝາກມ່ວງມີໜອນນະ ທີ່ເຂົາເຈົ້າຫໍ່ໄວ້ເນາະ. ມັນໝຸ່ນໆນີ້ມັນສຸກ ໃກ້ຊິສຸກ. ມັນຂຶ້ນເບິ່ງເທິງກ່ອນ. ມັນເປັນຫຼາແລ້ວ ມັນນານສຸກແລ້ວຖືກໄດ້ຝົນແລ້ວແຕກເນາະ ເລີ່ມແຕກ ເບັ່ງນ້ຳໂພດ. ແຕ່ລູກໃຫຍ່ໆ ລູກໃຫຍ່ໂຍ ພີ່ນ້ອງເອີຍ. ແມງແຕກຊວດ ແມງອັນນັ້ນແຫຼະ ແມງອັນຫົວດີດຕອກໆໆໆນະ. ນີ້ກໍບໍ່ແມ່ນມັນໄດ້ແລ້ວ ໂອ້ ມັນອອກສີເທົາໝົນໆນະ. ອຸ້ຍ ຢ່າສັ່ນເດ້ລະ. ໂອ້ ລູກນີ້ກໍໃຫຍ່ຄັກຂະໜາດ. ບໍ່ທັນໄດ້ຈັກລູກບໍ່ເຖົ້າ? ບໍ່ທັນໄດ້ຈັກລູກ. ຍັງຂຽວຢູ່ລູກໃດກະ. ຫັ້ນທາງຫຼັງຈ້ະ. ບໍ່ໄດ້. ກ່ອນບີບເບິ່ງດູ. ເຮີ້ນະ ຍັງອັນນັ້ນຢູ່. ປ່ຽນສີຈັກໄດ້. ຍັງຂຽວຢູ່. ໂອ້ຍ ຫາໝາກມ່ວງກໍບໍ່ໄດ້ບັດນີ້ພີ່ນ້ອງເອີຍ ມີແຕ່ໝາກມ່ວງຂຽວ ຂຽວໄປເລື້ອຍໆ ບໍ່ຈັກອັນນີ້ນະ ຂຽວໄປເລື້ອຍໆ ບໍ່ແມ່ນຂຽວສະເຫວີຍບໍ? ໝາກມ່ວງນ້ຳດອກໄມ້ອັນນີ້ ປິດເອົາໄດ້ໜ່ວຍແຕກ ຍັງບໍ່ມີມືປິດ ຄາມືຈັບຕົວນີ້ ໄດ້ສອງໜ່ວຍນີ້. ໂອ້ຍ ໄກ່ກິນແລ້ວ ໝົດແລ້ວ ຄັບພີ່ນ້ອງເອີຍ ໜ້ອຍເດ້ ໄກ່ກິນຊ້ຳ ເອົາໄດ້ສີ່ໜ່ວຍ ໄປ ຊ່ຳນີ້ກໍກິນບໍ່ເບິດ ຕາຍກໍໄກ່ກິນ ໃຫ້ມັນເຫຼືອງໆຈັກໜ່ອຍຈັ່ງມາປິດເອົາ ກໍມັນຊິເຫຼືອງໃຫ້ ຢ້ານແຕ່ມັນແຕກຄືແນວນັ້ນແຫຼະເນາະ. ໂອ້ຍ ມັນສຸກແລ້ວນີ້ ສຸກແລ້ວ ແລ້ວ ສຸກຄືຂຽວຢູ່ຊະ ເດ້ ນີ້ມັນມ່ວງເດ້ ເນື້ອມັນນິ້ມ ມັນສຸກ ຮູ້ບໍ່ວ່າມັນສຸກ ກໍຍັງຂຽວຢູ່. ຂຽວເລີຍໆ ຂຽວເລີຍໆ ຕົ້ນນີ້ນະສຸກເບິດແລ້ວ ເບິດແລ້ວຕົ້ນ ຢູ່ຮຽງກັນຢູ່ກໍໄດ້ ບັດຕົ້ນນີ້ພັດບໍ່ສຸກຈັກເທື່ອ ຈັກວ່າແນວໃດ. ໝາກລີ້ນໄມ້ເຮົາຄືຍັງບໍ່ອອກງວງດອກຢູ່ຊະເຮີ້ຍ ຊິເປັນໝາກໃຫ້ກິນຢູ່ບໍ່ປີນີ້ ຄືມີແຕ່ໃບ ຮະ? ນ້ຳກໍຊິເຕັມໜອງແລ້ວ ເອົາເດ້ ຕົວນ້ອຍມັນເປັນດອກ ຝົນດີຄັກ ໃສ່ຕົວນ້ອຍເປັນດອກ ຜູ້ຊົງຜູ້ຈອດ ມັນກໍເລີ່ມຊິເປັນຄືກັນ ເດ້ ໜ່ວຍນີ້ ໄດ້ ໜ່ວຍໜຶ່ງ ມັນຕິດອີກບໍ່ລະ? ຍັງເຫຼືອຢູ່ບໍ່? ໂອ້ ຍັງມີເຫຼືອອີກ ປູນມັນແລ້ວກໍຊິສຸກບໍ່ຈັກ ເຖິງມີມືຖືແລ້ວ ໄປເມືອ ໂອ້ ໄກ່ກິນໝົດແລ້ວ ມື້ອື່ນນີ້ ພໍ່ນ້ອງບອຍຊິເກາະໝາກຕານພີ່ນ້ອງ ຕານດົກບໍ່? ເອີຍ ພຸ້ນ ຕານຊິເຮັດຫວ່ານໄວ້ ບັດໄຖນາເດ້ ໄຖນາຫວ່ານເຂົ້າ ເຮັດແຊ່ຕູ້ເຢັນນະພີ່ນ້ອງ ກິນເຢັນໆ ເຮັດເປັນໝໍ້ໃຫຍ່ໆ ແລ້ວມື້ອື່ນຊິເກາະ ມື້ນີ້ມັນຄ່ຳແລ້ວ ເອີ ເປັນດົກຢູ່ເນາະ ໂອ້ຍ ດົກມາກ. ເຮັດບັກຕານລອຍແກ້ວເຖົ້າ ເອີ ແມ່ນ ເຮັດບັກຕານລອຍແກ້ວ ກິນກະແຊບຢູ່ໄດ໋ເນາະພີ່ນ້ອງ ແຊ່ ເຮັດຕົງໃຫຍ່ ຕົງໃຫຍ່ແຊ່ແບບນີ້ ເຮັດຫຼາຍລູກ ຍາມເມື່ອຍວ່າຊິແງງນອນເດ້ ຫວານເຢັນ. ໝູໝູໄປໃສນໍ ຄືບໍ່ແລ່ນມາລັດນໍ? ໝູໝູຕາ ໝູຈາຢູ່ໃສ ໝູຈາ? ນີ້ ຄືບໍ່ແລ່ນລັດນໍ? ໝູໝູ ມາເລັວ ມານີ້ ມາໄວໆ ບໍ່ໄດ້ກິນໄອຕິມ ເອົາ ຂີ້ຄ້ານ ເອົາ ມາເລັວໆ ໃຜຈະກິນເລັວໆ ພີ່ ງົວຢູ່ທາງພີ້ ຊິໄລ່ງົວຢ່າງດຽວ ໂອ້ຍ ມາເລັວ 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 ຮ້ອນນຳງົວແຫຼະໝູໝູນີ້ ເຈົ້າ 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 ນີ້ ນີ້ ສະບາຍດີປ້າລຸງໄວ້ ສະບາຍດີປ້າລຸງ ສະບາຍດີປ້າລຸງເອີຍ ໝູໝູນະ ຖ້າໄລ່ແຕ່ງົວ ໝູໝູນະ ໝູໝູບໍ່ໄດ້ເຮັດຫຍັງດອກຈ້າ ແຕ່ລະມື້ນະ ໝູໝູເປັນຄົນຂະຫຍັນເດີຄ່າ ບັດນີ້ ຟັນເຢິນ ໄລ່ງົວໃຫ້ປ້າປ້າ ໂອ້ ໂອ້ ແລກໄອຕິມບໍ່ເຮີ້ຍ ເບາະ ມັກຄັກໄອຕິມພີ່ນ້ອງເອີຍ ເອີ ກິນໄອຕິມ ພຸ້ນ ຍິ້ມດູ ກໍໄດ້ກິນໄອຕິມ ຍິ້ມກ່ອນ ຍິ້ມ ຍິ້ມ ຍິ້ມໄດ້ເປັນເຍອະ ເອີ ຍິ້ມກ່ອນ ຂຽວ ບໍ່ມີ ໄອຕິມກິນ ຍິ້ມແລ້ວ ຍິ້ມແລ້ວ ບາຍບາຍຢູ່ນີ້ ບາຍບາຍປ້າລຸງເອີຍ ຢູ່ນີ້ ໜູໄປໄລ່ງົວກ່ອນເດີຈ້າ ເນາະ ຈະແມ່ນເພິ່ນເອີຍ ໜູຊິໄປໄລ່ງົວບໍ່ ຂີ່ບໍ່ລົດລະ ຂີ່ລົດຊາເລັ້ງປະ ໄປຫຼິ້ນປະ ທ່ຽວປະ ໄປບໍ່ ຮະ ມັກຂີ່ລົດ ມັກຂີ່ລົດ ມັກຂີ່ຊາເລັ້ງ ລອງເບິ່ງຫັ້ນ ລອງເບິ່ງ ບໍ່ເຊື່ອ ວາງລົງ ແລ້ວໄປສະຕາດຊາເລັ້ງ ໝູມານີ້ ມານີ້ ມານຳແມ່ນີ້ ຢູ່ໃສ? ຄອຍດູນະພີ່ນ້ອງ ເພິ່ນມັກຂີ່ລົດຊາເລັ້ງ ນີ້ ນີ້ ນັ້ນ ຂີ່ຊາເລັງ ນັ້ນ ຈຶກ ເອີ້ນຫຍັງບໍ່ ເອີ້ນຫຍັງນີ້ບໍ່ສົນເດ້ ເອີ້ນເຮັດແນວອື່ນ ຖ້າສະຕາດລົດແລ້ວ ໂອ້ຍ ເອີ້ນດີໃຈ ໄປບໍ່ ດີໃຈ ຂີ່ບໍ່ ຂີ່ໄປໃສລູກ ຊິໄປທາງໃດ ມັນຄ່ຳແລ້ວ ຊິຊວນໄປໃສ ໂພດ ຈັກຊວນໄປ ເຮີ້ຍ ສະອອນ ອອນ ອອນໃຫ້ພາໄປ ໄປທາງໃດ ໄປທາງໃດ ໄປເກັບໝາກມ່ວງບໍ ໄປບໍ່ ໄປ ພາໄປໃນລອບໜຶ່ງ ໄປເກັບໝາກມ່ວງເນາະ ໂອ້ຍ ດີໃຈ ແນ່ ຕິດບໍ່ໄດ້ ແນ່ ບໍ່ໄດ້ໄປຈ້ອຍ ຕິດບໍ່ໄດ້ ຕົກໄດ້ນັ້ນ ນັ່ງດີໆ ໄປແລ້ວ ໂອ້ຍ ສຽງລົດວ່ະ ພໍໃຈພີ່ນ້ອງເອີຍ ມັກຂີ່ຄັກລົດຊາເລັງນັ້ນ. ມາແລ້ວ ມາແລ້ວ ໂອ້ຍ ໝູ ໂດນເຂົາຫຼອກ ມາແລ້ວ ນີ້ ລົດດັບແລ້ວ ໂອ້ຍ ບໍ່ຍອມ ບໍ່ຍອມ ລົດດັບແລ້ວຈ້າ ພໍແລ້ວຈ້າ ນ້ຳມັນໝົດແລ້ວ ໂອ້ຍ ໂອ້ຍ ນ້ຳມັນ ໄປ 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 ປ້າລຸງກ່ອນໄປ ພໍແລ້ວ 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 ແມ່ກໍຊິໄປຫາເຮັດອັນວຽກເຮັດງານລະບາດນີ້ ພໍແລ້ວ ຂີ່ລົດນຳມື້ຊິໄປ ໂອ້ຍ ພີ່ນ້ອງ ປ້າບົວກໍຊິເກັບພາບບັນຍາກາດໄວ້ສ່ຳນີ້ກ່ອນເດີຈ້າພີ່ນ້ອງຈ້າ ພົບພໍ້ປ້າບົວໃນຄລິບໜ້າເດີຈ້າ ຂອບຄຸນ ຂອບຄຸນທີ່ເຂົ້າມາເບິ່ງມາຊົມຄລິບຂອງແມ່ນ້ອງບອຍເດີຈ້າເດີ ໄປຂີ່ລົດແລ້ວ ບາຍບາຍ ຝາກແດ່ເດີຈ້າ ຝາກກົດໄລ ກົດແຊ ກົດຕິດຕາມໃຫ້ປ້າບົວແດ່ເດີຈ້າ ໄປແລ້ວຈ້າ ບາຍບາຍ ເອົາ ຄືມືດແທ້ໝູ່ ໝູ່ ບາຍບາຍ ຈ๊ຸບໆ.